खोजुथिली पाइछि आज रे ए पिया ओरे साथी रे मन देली तते रे जहाँ मु खोजुथिली पाइछि आज रे आरे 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 आसो प्रिया राती देखुथिली सपन पाई गली तते आज रे मोहत खुशी मोरा दुर्गा देखी देई कोना रे देखुथिली सपन पाई गली तते आज रे मोहत खुशी मोरा दुर्गा देखी देई कोना रे ना काहे किया तो पाछरे जाईसी हो काटी लागे दिल तो निसारे आरे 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 कौन है तुमको किसी कहूनी बोली तुम सीमा टपी जाऊँ तुमको कहूँ परा तुमको भल पाइबिनी बोली दयाकोरी तुम एठू चली जाओ बुझीपी तुम मो कथा बुझीपार न कहीं बुझी तुमको भल पाऊँगी तुमको भल पाऊनी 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 कहीं मत भल पाऊनी कहीं माने हाँ मुझे से कथाटा कहीदेवी ना तुम शुणी पार मु कौन भल नुहे तुम से कथा कहूनी मु जो कथा कहूँ तुम ता मन ध्यान दे शुण देख भी हाँ मत समार भी शुण प्रेम कथा कहूनी कहीं मु जड़े आउ कहा प्रेम पड़ी सारी कौन कहला आउ थोड़े कही देख हाँ वीर मु सत कहूँ आउ जन को भल पाई सारी तुम आउ क्या भल पाच हाँ से तो मो साथी को अपेक्षा करी ये प्रेम दीप जालिकी
हेले से मो साथीटा कथा देइछन्ति जेतेबेले से मो सहित निश्चय साक्षात करिवे से समय राक्षस आठी मते बलात्कार करबा पई चाहुथिला से समय तमे आसिल बोली मो जीवनटाको आज बंचेई देली जदि तमे आज न आसितांता ताहेले जे मोर अवस्था कोन होइतांता मु निजे भी बुझी पारु हो ठीक अछि जदि तम हृदय आ किए अछि ताहले मु किए तुम रास्ता रे बाधा देबा हो ठीक अछि रूपसी मु तुम पथरे आ घंटा सजिबा को हेबिनी ताहले मते बिदाई दियो तुम भलरे थाओ तुम जोड़ी सेमिति भलरे थाओ ताहले मु जाउछि मते क्षमा करि दियो हो ठीक अछि रूपसी ताहले मो निज बाटरे मु चलिली हो ठीक अछि ताहले तुम रास्ता रे चलो जाई परबी हां तुम आखिर कौन पशि जाइए हाँ ठीक अच्छे रूपसी मुझे छत्री पुआ मुझे निश्चय तुम साहय करी हाँ मुझे तुमको निश्चय साहय करी आस से पटे बस सदाले तुमको मन प्राण दे भल पाई शेष यहाँ देखा शेष अन्य पुरुष सहित तुम प्रेम संपर्क रखुच लज्जा लगुनि तुमको तुम चाहते कि सब भूल देख मो कथा को विश्वास करतु तुम जहाँ भावुच सब भूल भूल देखी तुमको विश्वास करी ना तुम प्रेमिक को बड़ भाई आपण के नमर भूमि से प्रणाम कुलांगार मो निज चक्षुरे देखला पर तू कौन मत कहूँ मिछ बोली अरे पगला तोते नहीं मु अनेक स्वप्न देखी शेष तू तो बड़ भाई पाखरे तू एमती कर देखेलु बड़ भाई आपण बड़ कहते बड़ भाई मन प्रकाश तृतीय जुगर कथा
ରାବଣଙ୍କ ସହିତ 3 ଥର ଧକ୍କା ମ୍ୟାଚ୍ କରିଥିଲା ବୋଲି ରାବଣ ଧ୍ୱଂସ ହେଇଯାଇଥିଲା। ପୁଣି ଏଇ କଳି ଯୁଗରେ ତୁ ପୁଣି ମୋ ସହିତ ତୋ ବଡ଼ ଭାଇ ସହିତ ତୁ ବୈମାନିକ କଲୁ। এই ଚାଲିଯା ମୋ ଆଖି ସାମ୍ନାରୁ। ତୋ ମୁହଁ ଦେଖିବାକୁ ମୁଁ ଘୃଣା କରେ, ଘୃଣା। ନା ସାଥୀ, ତମେ ଜମାରୁ ବି ସେମିତି ଭାବନି। ତମେ ଯାହା ଭାବୁଛ ତାହା ସବୁ ଭୁଲ। କାହିଁକି ନା ମୁଁ ପରା ତୁମକୁ ବଡ଼ ପ୍ରାଣ ଦେଇକି ଭଲ ପାଏ। ତମେ କ'ଣ ଜାଣିନ? ମୋ ଜୀବନଠୁ ମଧ୍ୟ ଅଧିକ ଭଲ ପାଏ। ପୁଣି ଦେଖେଇ ହେବା ପାଇଁ ଏ ଏଣ୍ଡୁଅ ରଙ୍ଗ ବଦଳାଇବା ପାଇଁ ଏ ସାଥୀ, ତମେ କାହିଁକି ଭୁଲ ବୁଝୁଛ? ଦେଖ, ମୋ ଆଖିରେ ପୋକଟିଏ ପଶି ଯାଇଥିଲା ବୋଲି ଏ ବାବୁଟା ଆସି ମୋତେ ସାହାଯ୍ୟ କଲେ। ହଁ ବଡ଼ ଭାଇ, ଏଇଟା ହେଉଛି ସତ୍ୟ ଘଟଣା। ତମେ ଥରୁଟିଏ ତମର ବର୍ଷକୁ ବିଶ୍ୱାସ କରନ୍ତୁ। ବଡ଼ ଭାଇ, ଆପଣ ହେଉଛନ୍ତି ମୋର ଈଶ୍ୱର, ମୋର ଠାକୁର। ବଡ଼ ଭାଇ, କ'ଣ କହୁଛ ବଡ଼ ଭାଇ? ତାଙ୍କ ଆଖିରେ ପୋକ ପଡ଼ିଥିଲା ବୋଲି ମୁଁ ତାଙ୍କୁ ନିଶ୍ଚୟ। ବଡ଼ ଭାଇ କହିବା ଆଗରୁ ତ ଜିଭଟା କେମିତି ଛେଣ୍ଡି ନ ପଡ଼ିଲା? ତୁ ଜଣେ ଭିକାରୀର ପୁଅ, ଭିକାରୀର ପୁଅ। ତୋ ମା ବାପା ଦ୍ୱାର ଦ୍ୱାର ବୁଲି ଭିକ ମାଗୁଥିଲେ, ଭିକ। ଶେଷରେ ମୋର ଘରେ ଆଶ୍ରୟ ଦେଇ ତୋତେ ଆଜି ମୁଁ ଏଠିକି କରିଛି। ଯଦି ବିଶ୍ୱାସ ହଉନି ଯାଇକି ତୋ ମା ବାବାଙ୍କୁ ପଚାରିବୁ। ଯଦି ତୁ ଗୋଟିଏ ରକ୍ତର ସମ୍ପର୍କ ହେଇଥାନ୍ତୁ ଆଜି ଏତେ ବଡ଼ ଭୁଲ ନେଇ କରିନଥାନ୍ତୁ। ତୁ ଅଲଗା ଭାଇ ଭାଇ ଭିତରେ ତୁ ପାଚିରି ଢିଆ କରିଦେଲୁ, ପାଚିରି। ଆପଣ କ'ଣ କରୁଛନ୍ତି ବଡ଼ ଭାଇ? ମୁଁ ପରା ଆପଣଙ୍କର ଛୋଟ ଭାଇ। ଆମ ମା ଗୋଟେ, ଆମ ବାପା ଗୋଟେ। ବଡ଼ ଭାଇ, ମନେ ପକାଅ ଭାଇ ସେ ଅତୀତର କଥାକୁ। ହାତ ପାପୁଲିର ରେଖା ତାହାକୁ ନା ଦେଖା, କେହି ତ ପଢ଼ିପାରେ ନା। ମନ ଭାଙ୍ଗେ ଦେବେ ଲୁହ ବି ଅଜଣା ଲାଗେ। ସେ କଥା କହି ହୁଏ ନା। সেদিনর কথা মনে ଅଛି না, মনে ଅଛି। সেদিনর
ପ୍ରେମିକ ତ ଚାଲିଗଲା ତୁ ପୁଣି ଏଠି କ'ଣ କରିବୁ ଚାଲିଯା ବର୍ଷା ଚାଲିଯା ତୁ ଜଣେ ଚରିତ୍ରହୀନ ନା ତୁ ଜଣେ ନାରୀ ପ୍ରତି କଲଙ୍କିରେ ତୁ ଜଣେ ବେଶ୍ୟା ନାରୀ ତୋ ମୁହଁ ଦେଖିବାକୁ ମୁଁ ଘୃଣା କରେ ଘୃଣା ସାଥୀ ସତରେ ତମ ପ୍ରସଙ୍ଗରେ ବିଶ୍ୱାସ ନାହିଁ ଯେ ସେ କେତେ ବଡ଼ ଭୁଲ କାମ କରିପାରିବ ବୋଲି ସାଥୀ ତମେ ପରା ମତେ କଥା ଦେଇଥିଲ ମୁଁ ତୁମକୁ ମଧୁବେଶରେ କକ୍ଷକୁ ଦେଇଯିବି ବୋଲି ସେଇଦିନଠୁ ମୁଁ ତୁମକୁ ଅନେକ ଦିନ ହେଲା ଖୋଜୁଛି ହେଲେ ତମେ କୁଆଡ଼େ ଯାଇଥିଲ ସାଥୀ ମୁଁ ତୁମକୁ ଖୋଜୁ ଖୋଜୁ କେତେ ଦିନ ଖୋଜିଛି ମୁଁ ନିଜେ ବୁଝିପାରୁଛି ସତ କହିବାକୁ ଗଲେ ମୋର ବି ଗୋଟିଏ ଭୁଲ ଅଛି କାହିଁକି ନା ସେ ଜଣେ ଅଛି ନା ଜଣା ପୁରୁଷ ତାଙ୍କୁ ମୁଁ ଚିହ୍ନିନି କି ଜାଣିନି ତାଙ୍କୁ ପୁଣି ମୁଁ ସାହାଯ୍ୟ ମାଗିନି ସେଇଟା ହେଉଛି ମୋର ବହୁତ ବଡ଼ ଭୁଲ ହେଲେ ବେଳେ ବେଳେ ତ ସମସ୍ତଙ୍କର ବି ଏମିତି ଭୁଲ ହୋଇଥାଏ ବେଳେ ବେଳେ ଜୀବନରେ ଭୁଲ ହେଇଯାଏ ନବରେ ଆଖି ଲୁହ ଓଠ ପିଉଥାଏ ବେଳେ ବେଳେ ଜୀବନରେ ଭୁଲ ହେଇଯାଏ ନବରେ ଆଖି ଲୁହ ভুলি যায় কত পরিচয় সব বিদায়ব অটেল হৃদয় কারণ পচারে দিয়ে দিয়ে বুঝে না সেদিনর কথা মনে ଅଛି না মনে ଅଛି না সেদিনর কথা মনে ଅଛି না মনে ଅଛି না মনে ଅଛି না মনে ଅଛି না ଗୋଟାଏ ମୁହୂର୍ତ୍ତ ନ ଦେଖିଲି ପାଗଳ ପରି ଝୁରି ବୁଲୁଥିଲି ହେଲେ ଆଜି ତମେ ଭଲ ପାଇ ମୋତେ ଆଜି ବିଷ ମିଶିଗଲ ବିଷ କେତେ ବିଶ୍ୱାସ କରିଥିଲି ମୁଁ ତମକୁ ସତ କହୁଛି ବର୍ଷା ମୁଁ ଆଉ ଜୀବନ ରଖି ଲାଭ କ'ଣ କରିବି ଚାଲିଯାଏ ମୁଁ କିଛି ଦୂର ମୁଁ ଚାଲିଯାଏ সেদিনর কথা মনে ଅଛି না